Namo tassa bhagavato arahato sammāsambuddhassa. Bhagavato 399 သရၣ်ပရၢကတ်မၢႆပျီၢ် arahato 399 တၢၼ်ႇတၢၼ်ႇ သဘၣ်ပူၸႃႇ သမယံ ဝိသေသ လၢတၢ် နုမၼိတဝတ အိၼ်းပြွမ်ၶမ်းလၢႆ tassa sammāsambuddhassa 90 ကြိုး မၢၵ်ႇကြၢင်ႇတႅမ်ႈၵိတ်ႉထီႇ 84 လႄႈလႄႈ 94 မၢႆတရၢႆ ဟၵ်ႉၵႄႈပျွၼ်ႉၵႄႈတၢၵ်ႈၵေႃႈ အဟောင်ယင်းဝႃႈဒွႆႈ ၼႆမႂ်း ၼႆမႂ်းမွႆႈ တေႃႇၸဝ်ႈသဘၣ်ပၼၢႆး ရမၢၵ်ႇသၢႆး ဖၣ်ဒုတ်ႉပဝ်ႇၸေႇ ရႄႇၵႄႇၸဝ်ႈသူ ပၼ်ႇတေႃးလငူဝ်း ပေႃးမႆႈရႆႇသိရႄႇၵႄႇရဢဝ် ယသၼုသရၼိၼႄပွႆႇ ဢွၼ်တၢင်းလွႆၶေးပွႆႇ ပၼိၼိူဝ် ပတိတ်ႉထမႄႈထိၵေႃႈၶျွၼ်ႈတွႆႇ ၽူႈမွႆးယွင် ဝိယသပေႇထႃႇ သပုပ္ပတဝေႇ ၸႂ်လွမ်မႃး ယက္ခၸဝ်ႈရတိ သမ်ႇၽဝေႇ ၵၼၼေႇၼႆၸ မုတ္တၼင်ႇ ပရိတ္တင်ႇ တင်ႇ ၽေၼႃႇမႁေႇ။ ယသ ပရိတ္တေႃးသ ယရတၼတၢဝ်ႉၵေႃႈ ပရတ်ႉထၸၵေႇသုတ်ႉမူဝ်း အၼုသရၼိၼႄပွႆႇ ၼႆယမၼ်းၵႄႈပဝ်ႇပၼုၵမ်ႇလႄႈ ဢွၼ်တၢင်းလွႆၶေး ပၼ်ႇတေႃးမွၵ်ႇလႄႈၵႃႇသ ပၼိၼိူဝ် ယင်း သွတ်ႇတေႇ သွတ်ႇဢၢႆႈၶမ်းလၢႆ ၽူႈမွႆးယွင် ဝိယ ယွင်ႇရႄႇပၼ်ႇတေႃးၵႄႈတွႆႇၵမ်ႇ သပေႇတေႇ ပၼ်ႇတေႃးၵလဢွတ်ႇသမ်ႇ ပတိတ်ႉထင်ႇ ႁွၼ်ႇထၼ်ႇတႄႇတူၼ်ႈ အထိၵေႃႈၶျွၼ်ႈတွႆႇ ပၼ်ႇတေႃးၵလွႆၵႄႇမၼ်းဢွတ်ႇရႃႇ ယက္ခၸဝ်ႈရတိ သမ်ႇၽဝေႇ တႄႇမႄႈၵတေႃးတေႃႇႁွတ်ႈၼိူဝ် ၽူႈမႄႈပတမ်ႇၵေႃႈ ၵလုၵ်ႉလႄႈၵေႃႈ အလွတ်ႈႁႂ်ႈလႆႈၶမ်းလၢႆ သပုပ္ပတဝေႇ ၸႂ်လွမ်မႃး ၼိူဝ်ၵေႃႈၸႂ်ႁွႆးမႄႈၵေႃႈၵႄႈပလွတ်ႈပွတ်ႈတြႃး လုမ်ႈဢွတ်ႇသမ်ႇ မုတ္တၼင်ႇ တႄႇတၢၵ်ႈၵႃႈသွတ်ႇတေႃႇ ယမႄႈတတ်းပျႆႇၶမ်းလၢႆ ၵၼၼေႇၸ ယင်းမႄႈရႆႇလႄႈမႆႈၵမ်ႇလႄႈ ၼေႃႇထိ ပၼ်ႇတေႃးႁႂ်ႈမူဝ်းရႃႇ တင်ႇ ပရိတ္တင်ႇ ႁွၼ်ႇပရတ်ႉထၸၵေႇသုတ်ႉၵေႃႈ ႁိုဝ် ယမၼ်းၼႆႉ သပ်ႉပရႃႇတေႃႇ မႆႈယွင်ႈယင်းပူၺ်ႇၶမ်းလၢႆ ၽေၼႃႇမႃႇ ၵရၵ်ႉၽႃႇဒုတ်ႉဢွတ်ႇၸူဝ်ႈ။ ဢေႇဝံ မေႇ သုတ်ႉတင်ႇ ဢေၵင်ႇ သမယင်ႇ ဘဂဝေႇ သႃႇဝတ်ႉထိယင်ႇ ဝိႁရတေႃႇ ၸေႇတဝနေ ဢၼေႇထပိၼ်ႇတိၵေႃးသ ဢႃႇရမေႇ ၽွၼ်းတေႇ ၵေႃးသပ ယိုၼ်ႈတလၢပ်ႈပွင်ၼႆႉ ပုၺ်ႇမႃးထေႇ ၵေႃးသပ ဢိတင်ႇ သုတ်ႉတင်ႇ ႁွၼ်ႇထၸၵေႇသုတ်ႉဝုၵ်ႉ မေႇ မယေႇ ဢၼွၼ်ႇတေႇၼေႇ မဵၼ်ႈဢူၺ်းဢၼွၼ်ႇ ဘဂဝေႇ တၢဝ်ႉတၢဝ်ႉတၢဝ်ႉ 90 ကြိုး သမုက္ခၼုၵတမႆႈ ဢေႇဝံ ရႄႇသႆႈဝုၵ်ႉ သုတ်ႉတင်ႇ ၸွၼ်ႇၵႄႈမူၺ်ႇလေႃးရႃႇ ဥပလက္ခိတင်ႇ ၸွၼ်ႇၵႄႈၸမူတ်ႉသမႃႇတဵမ်လေႃးရႃႇ ဥပထႄရိတင်ႇ ၸွၼ်ႇၵႄႈပၵၢင်ႇၵျၢင်ႇ ၵွၼ်ႇပတူၼ်ႈလေႃးရႃႇ ဢေၵင်ႇ သမယင်ႇ ပတုသမယမူဝ်း ဘဂဝေႇ ယင်း 90 ကြိုး သႃႇဝတ်ႉထိယင်ႇ ပတုဒိၺ်ႇသရဝေႃး ဢၼေႇထပိၼ်ႇတိၵေႃးသ တႄႇမၼေႃးယမေႃး ဢၼေႇထပိၼ်ႇတိၵသေႇထိ ဢႃႇရမေႇ ပတုထၢၼ်ႇမႄႈၵပ်းၵူၼ်းလႁူၺ်ႇ တၢဝ်ႉၸွတ်ႇပူႇမႄႈလူၼ်ႉ ၸေႇတဝနေ ပတုၽႄႇၸေႇတဝုၼ်ႇ ဝိႁရတေႃႇ ပတုမွင်ႇ ပတတၢဝ်ႉတမွင်ႇရႃႇ တေႃးတရၶဝ်ႈ ဘဂဝေႇ ၽုၺ်ႇၶူဝ် ဢမွၼ်ႇတေႇသွႆႈ ၽုၺ်ႇၶဝ်ႈတေႃႇ ၽႄႈတွၼ်ႈတေႇတွႆႇ တေ ၽုၺ်ႇၶူဝ် ဘဂဝေႇ တၢဝ်ႉ ပေႃးတုတ်ႉသဝ်းသွႆႈ ဘဂဝေႇ ဢေႇတတဝေႃးၸ တေႃးတရၶဝ်ႈ ပတုၵ်ႉၵလ 90 ကြိုး မွင်ႇပတတၢဝ်ႉ ပတုၵ်ႉၵၽႄႇၸေႇတဝုၼ်ႇ ႁႃႈတွၼ်ႈ ဒိၺ်ႇသရဝေႃးၵေႃႈ ဘ Bhagave, ယင်း စဵၵ်ႈၵရူဝ်ႇ ၽူၺ်ၶိုၵ်ႉ ႁွၼ်း ၶမွႆး ၶမ်ႈလၢႆ ၽူၺ် ၶဝ် တူၺ်း ရႄး ဝိုဝ်ႈ မၵ်ႉၵႃႇ ယေး ၶမွႆး တဝ်ႉ ဢႃႇ မူၼ်ႈ တိုဝ်း သွႆႈ ၸွၼ် လမုၺ်ႉ ၵူၵ်း တဝ်ႉ တႃႉ။ ၽႂ် တွၼ်ႈ တိုဝ်း တူၺ်း ရႄး ဝိုဝ်ႈ မၵ်ႉၵႃႇ ယေး ၸႅတ်ႈ မၼိုင်ႈ ပွၼ်ႈ တိုဝ်း ၽိၵ်ႉၶု ယင်း ၶမွႆး ၶမ်ႈလၢႆ တဝ်ႉ ၵဝ်ႇ။ Bhagave, တဝ်ႈ တႄႉ တဝ်ႈ ၵဝ် ၸိၵ်ႈၵရူဝ်ႇ ပေႃႈၸဝ်ႈ သၢဝ်းသိူဝ် ၸွၼ် လမုၺ်ႉ ၵလိတ်ႉ တွၼ်ႈ ဢွတ်ႇ ရႃႇ။ Bhagave, ယင်း ၸိၵ်ႈၵရူဝ်ႇ ဢေႇ တွင်း ႁွၼ်း ၵလၼ်ႇ ထေႃႇ ၵဝ်ႇ avoca ၸွၼ် ၵမ်ႇရႃႇ ၵူၵ်း တဝ်ႉ ရႃႇ။ Bhūta ပုပ္ပင်ႇ ၽူၺ်ၶဝ် ဝူၺ်ႇ devāsurasaṅgāmo သမုပ္ပါႇပျူႇ လၢဝ် ဢႁဝ်း သွႆႈ။ Atha kho ၽူၺ်ၶဝ် ဝူၺ်ႇ sakkato deve nimmito deve တဝ်ႈ တူၺ်း သိူဝ် ဢမူၼ်ႈ တိုဝ်း သွႆႈ။ Sace marissa devānaṃ saṅgāmagatānaṃ uppajjeyya bhayaṃ ve ၶျွမ်ႈၽီ တွတ်ႇတွင်း ve lomahaṃsā ve mameva tasmiṃ samaye dhajaggaṃ ullokeyyātha. မႂ်ႇမွင်ႁွႆးဝူဝ်း dhajaggaṃ ullokayetaṃ yaṃ bhavissati bhayaṃ ve ၶျွမ်ႈၽီ တွတ်ႇတွင်း ve lomahaṃsā ve သၢဝ်းပႁွႆ ယီႈသတူၺ်း။ ၽူၺ်ၶဝ် ဝူၺ်ႇ ယေး ၶမွႆး တဝ်ႉ bhūta ပုပ္ပင်ႇ တမႅၵ်ႇ ယင်း ဢတေႃး တုၵ်ႉလိူၺ်ႈ ပရုၵ်ႉၵလႃႇ တူၺ်း တမ်ႇမလႃႇ devāsurasaṅgāmo ယင်း ပၼၼ်ႇ တေႇဝတႃႇ ၶူဝ်း တဝ်ႈ တူၺ်း ၵုင်ႇၵဝ်ႇ တေႇဝတႃႇ ပၼၼ်ႇ ဢသဝ်း သမုပ္ပါႇပျူႇ လၢဝ် ယင်း မႅၵ်ႇ ၸႅၵ်ႇ လဵင်ႉ တတ်း ပၼၼ်ႇ ဢႁဝ်း သွႆႈ ၸွၼ် တေႃႇ တူၺ်း ရႃႇ။ ၽူၺ်ၶဝ် ဝူၺ်ႇ ယေး ၶမွႆး တဝ်ႉ atha kho ပရုၵ်ႉၵလႃႇ ၵဝ်ႇ deve nimmito တမႅၵ်ႇ ဢလီ ဢသွႆႈ ပရုၵ်ႉ တေႇဝတႃႇ sakkato ယင်း သမုၺ်ႉ ဢိၼ်ႇ တဝ်ႈ တူၺ်း သိူဝ် deve ႁွၼ်း ႁၵုမ်း တေႇဝတႃႇ ၶူဝ်း တဝ်ႈ တူၺ်း ၶမ်ႈလၢႆ ဢမူၼ်ႈ တိုဝ်း သွႆႈ ၸွၼ် လမုၺ်ႉ ၵူၵ်း တဝ်ႉ ရႃႇ။ Marissa ယေး ၵုၼ်တေႇဝတႃႇ တဝ်ႉ saṅgāmagatānaṃ တမႅၵ်ႇ ဢၸပ်း ပလႆႈ မၢႆ ပၼၼ်ႇ ဢွတ်ႇ devānaṃ ၵဝ်ႇ တေႇဝတႃႇ တဝ်ႉ ၺိ ၶမ်ႈလၢႆ bhayaṃ ve ယင်း ပဝ မႄႈၽွႆး ၵမွၵ်ႇၵၢမ်ႇ ၶျွမ်ႈၽီ တွတ်ႇတွင်း ve ယင်း ဝ မႄႈၶျီႇ ႁတူဝ် ႁၵဝ်ႇ ၵဝ်ႇ lomahaṃsā ve ယင်း မႄႈတႄႇတဝ်ႈ ၼရႄႇ တသုတ်ႉ ၸႂ်ၵဝ်ႇ ၵဝ်ႇ။ Sace uppajjeyya ပရုၵ်ႉ ယေႃးရၵတေႃး တုၵ်ႉလိူၺ်ႈ မၵ်ႉၵႆႇ tasmiṃ samaye ပရုၵ်ႉၵလႃႇ ၵဝ်ႇ မႄႈမႄႈ ve ႁွၼ်း ဢူဝ်းႁဵင် dhajaggaṃ ႁွၼ်း ႁူဝ်လႅမ် ullokeyyātha ဢူဝ်းမလႆႈ သငီး တွင်း ဢွတ်ႇ ၺိ ႁွႆး သွတ်ႇၸွင်ႇ ၵလၼ်ႇ ဢူဝ်းႁၢမ်ႈ ၵဝ်ႇ တဝ်ႈ ၼၢင်း ၸမုတ်ႉသူၼ် ဝူဝ်း ၵဝ်ႇ တေႇဝတႃႇ တဝ်ႈ ၺိ ၶမ်ႈလၢႆ yaṃ bhayaṃ ve ယရႄႇ ယင်း ဝ မႄႈၽွႆး ၵမွၵ်ႇၵၢမ်ႇ yaṃ ၶျွမ်ႈၽီ တွတ်ႇတွင်း ve ယရႄႇ ယင်း ဝ မႄႈၶျီႇ ႁတူဝ် ႁၵဝ်ႇ ၵဝ်ႇ yo lomahaṃsā ve ယရႄႇ ယင်း ဝ မႄႈတႄႇတဝ်ႈ ၼရႄႇ တသုတ်ႉ ၸႂ်ၵဝ်ႇ ၵဝ်ႇ bhavissati ၵရၵ်ႉ တဝ်ႉ ရႃႇ။ သၢဝ်းႁွၼ်း ဝ မႄႈၽွႆး ၵမွၵ်ႇ ႁၵဝ်ႇ ၶျီႇ ႁတူဝ် တႄႇတဝ်ႈ ၼရႄႇ တသုတ်ႉ ၸႂ်ၵဝ်ႇ ၵဝ်ႇ ပႁွႆ ယီႈသတူၺ်း ၵရၵ်ႉ ၵႄႈပၢႆး ၵလႆႈ မၢၼ်ႇ ရႃႇ။ No ce me dhajaggaṃ ullokeyyātha atha paccappatissa devarājassa dhajaggaṃ ullokeyyātha. Paccappatissa ႁွႆးဝူဝ်း devarājassa dhajaggaṃ ullokayetaṃ yaṃ bhavissati bhayaṃ ve ၶျွမ်ႈၽီ တွတ်ႇတွင်း ve lomahaṃsā ve သၢဝ်းပႁွႆ ယီႈသတူၺ်း မႄႈတႄႇတဝ်ႈ ၵႂႃႇဢူဝ်း dhajaggaṃ ႁွၼ်း ႁူဝ်လႅမ် No ce ullaṅgheyyātha, pơ đo yua ră rong hê nhăt ŏt ma kê. Atha, ƀon rong hê nhăt tâo tao sai kŏ kăm lê. Paccappatissa, đe mơnơi mơ paccappatoi. Devatācossa, tơtao kŏ sakkapaṇaṃ devatao. Thê cha kŏng hŏn hnô a lê. Ullaṅgheyyātha, ô ma lai sngi chu rong ŏt nhi. Hoi sot jong klan ô ham kuo tao đăm jơmot son. Paccappatissa, đe mơnơi mơ paccappatoi. Devatācossa, tơtao kŏ sakkapaṇaṃ devatao. Thê cha kŏng hŏn hnô a lê. Ullaṅgheyyātha, đe mê ma lai sngi chu rong ŏt. Vô tumhākaṃ, kâo devatao tŏ nhi khăm lai. Yŏng phê yŏng vê, yireyyaṃ, wa mê phoi kơmok kơm. Yŏng chom phê tŏ tŏng vê, yireyyaṃ, wa mê chi hơtô hơkâo kơm. Yơ lơ mê hŏng sa vê, yireyyaṃ, wa mê tơtao nê rê ta sôk cha kâo kơm. Bhavissa toi krăk tâo ră. Sao hŏn wa mê phoi kơmok hơkâo chi hơtô tơtao nê rê ta sôk cha kâo kơm. Pahoi yissa toi krăk kê pai klei man ră. No ce paccappatissa devatācossa thê cha kŏng ullaṅgheyyātha. Atha varuṇossa devatācossa thê cha kŏng ullaṅgheyyātha. Varuṇossa hoi vô devatācossa thê cha kŏng ullaṅgheyyātha. Yŏng bhavissa toi, phê yŏng vê, chom phê tŏ tŏng vê, lơ mê hŏng sa vê, sao pahoi yissa toi. Paccappatissa, đe mơnơi mơ paccappatoi. Devatācossa, tơtao kŏ sakkapaṇaṃ devatao. Thê cha kŏng hŏn hnô a lê. No ce ullaṅgheyyātha, pơ đo yua ră rong hê nhăt ŏt ma kê. Atha, ƀon rong hê nhăt tâo tao sai kŏ kăm lê. Varuṇossa, đe mơnơi mơ Varuṇa. Devatācossa, tơtao kŏ sakkapaṇaṃ devatao. Thê cha kŏng hŏn hnô a lê. Ullaṅgheyyātha, ô ma lai sngi chu rong ŏt nhi. Hoi sot jong klan ô ham kuo tâo đăm jơmot son. Varuṇossa, đe mơnơi mơ Varuṇa. Devatācossa, tơtao kŏ sakkapaṇaṃ devatao. Thê cha kŏng hŏn hnô a lê. Ullaṅgheyyātha, đe mê ma lai sngi chu rong tao ŏt. Vô tumhākaṃ, kâo devatao tŏ nhi khăm lai. Yŏng phê yŏng vê, yireyyaṃ, wa mê phoi kơmok kơm. Yŏng chom phê tŏ tŏng vê, yireyyaṃ, wa mê chi hơtô hơkâo kơm. Yơ lơ mê hŏng sa vê, yireyyaṃ, wa mê tơtao nê rê ta sôk cha kâo kơm. Bhavissa toi krăk tâo ră. Sao hŏn wa mê phoi kơmok hơkâo chi hơtô hơtao nê rê ta sôk cha kâo kơm. Pahoi yissa toi krăk kê pai klei man ră. No ce varuṇossa devatācossa thê cha kŏng ullaṅgheyyātha. Atha īsānossa devatācossa thê cha kŏng ullaṅgheyyātha. Īsānossa hoi vô devatācossa thê cha kŏng ullaṅgheyyātha. Yŏng bhavissa toi, phê yŏng vê, chom phê tŏ tŏng vê, lơ mê hŏng sa vê, sao pahoi yissa toi toi. Varuṇossa, đe mơnơi mơ Varuṇa. Devatācossa, tơtao kŏ sakkapaṇaṃ devatao. ထဲကကောင်းဟွန်းနောလဲ နုဇေ ဥလကယထ ပဒယောရ ရောင်ဟညတ် အတ်မကဲ အထ ဘွန်ရောင်ဟညတ် တောတော စိုက်ကောကံလေး Isāno ca dhammo mao isāna devarājo ca tato 99 devatā ထဲကကောင်းဟွန်းနောလဲ ဥလကယထ ဥမလိုက်စငိ ကျိုးရောင်အတ်ညေ ဟွဲစောကြောင့် ကလန်ဝဟံကွော တောဒံ ယမုတ်စွန် Isāno ca dhammo mao isāna devarājo ca tato 99 devatā ထဲကကောင်းဟွန်းနောလဲ ဥလကယတော ဒမမလိုက်စငိ ကျိုးရောင်တောအတ် ဝတုမကောင်းကောင်း ဒေဝတာတော ညိခမ်းလိုက် ယောင်ဖဲယောင်ဝဲ ယရယံ ဝမဲဖွိုက်ကမော့ကောင်း ယောင်ချောဖိတောတောင်းဝဲ ယရယဝမဲချေဟတောဟကောက်ကောင်း ယောလောမဲဟောင်းစားဝဲ ယရယဝမဲတတောင်းနရယတဆုတ်ယကောက်ကောင်း ထဝိသတော ကြက်တော်ရ စောင်းဟွန်းဝမဲဖွိုက်ကမော့ ဟကောက်ချေဟတော ဟတောင်းနရယတဆုတ်ယကောက်ကောင်း ပဟွဲယသတော ကြက်ကပိုင်ကျဲမန္တ တောင်းခါပနဖွိုက်ခဝေ သကောသဝေ ဒေဝနမိတောသ ထဲကကောင်း ဥလကယတော ပဇာပတိသဝေ ဒေဝရဇောသ ထဲကကောင်း ဥလကယတော ဝရုဏောသဝေ ဒေဝရဇောသ ထဲကကောင်း ဥလကယတော ဣဇနောသဝေ ဒေဝရဇောသ ထဲကကောင်း ဥလကယတော ယောင်ဖဝိသတော ဖယောင်ဝဲ ချောဖိတောတောင်းဝဲ လောမဲဟောင်းစားဝဲ သာဘောယထာပွိုင် နပွိုင်ပဟောယထာ ဖွိုက်ခဝေ ယေခမွိုင်တော ဒေဝနမိတောသ ဒမကလျေသွိုင်ဘရော ဒေဝတာ သကောသ တတောကစမုန်အင် တောင်းခါပန ထဲကကောင်း ဟွန်းနောအလမ် စမုန်အင်ကော ဥလကယတောင်းဝဲ ကောက်ညိမမလိုက်စငိ ကျိုးရောင်ခမ်းလိုက်ကော ပဇာပတိသ ဒမနောယမုပဇာပတော ဒေဝရဇောသ တတော 99 ဒေဝတာ တောင်းခါပန ထဲကကောင်း ဟွန်းနောအလမ် 99 ဒေဝတာကော ဥလကယတောင်းဝဲ ကောက်ညိမမလိုက်စငိ ကျိုးရောင်တောခမ်းလိုက်ကော ဝရုဏောသ ဒမနောယမုဝရုဏ ဒေဝရဇောသ တတော 99 ဒေဝတာ တောင်းခါပန ထဲကကောင်း ဟွန်းနောအလမ် 99 ဒေဝတာကော ဥလကယတောင်းဝဲ ကောက်ညိမမလိုက်စငိ ကျိုးရောင်ခမ်းလိုက်ကော ဣဇနောသ ဒမနောယမုဣဇန ဒေဝရဇောသ တတော 99 ဒေဝတာ တောင်းခါပန ထဲကကောင်း ဟွန်းနောအလမ် 99 ဒေဝတာကော ဥလကယတောင်းဝဲ ကောက်ညိမမလိုက်စငိ ကျိုးရောင်ခမ်းလိုက်ကော ယောင်ဖဲယောင်ဝဲ ယရယဝမဲဖွိုက်ကမော့ကော ယောင်ချောဖိတောတောင်းဝဲ ယရယံဝမဲချေဟတောဟကောက်ကော ယောလောမဲဟောင်းစားဝဲ ယရယဝမဲတတောင်းနရယတဆုတ်ယကောက်ကော ထဝိသတော ကြက်တော်ရ စောင်း ဟွန်းဝမဲဖွိုက်ကမော့ ဟကောက်ချေဟတော ဟတောင်းနရယတဆုတ်ယကောက်ကော ပဟောယထာပွိုင် ပဒပိုင်ကျဲမန္တ နုံတောအရ နပွိုင်ပဟောယထာ ပဒပိုင်ကျဲဟမန္တ နုံတောအကံရ Taṃ kissa hetu? Sakka hoy bhikkhave tevanimmito avītarāgo avītadoso avītamoho bhīru chambhī utrāsoy palāyitoy. Tong yang hơtăch pho, ôntrái lai lonh man. Ôntrái lai lonh hơ man ba săch ba praka kô. Kissa hetu? Mô rê hŏt săch lŏ mô kô rao. Bhikkhave, ye khamoy tâu hoy yot sama ye rê hŏt mô. Tevanimmitu nimmākāle soy polokadevatā sakka yang samuñ in avītarāgo chon mơnơ̆ng kơ rê kơ hê chăch chơ đa anim đa. Avītadoso chon mơnơ̆ng kơ dosa chot hê chăch chơ đa anim đa. Avītamoho chon mơnơ̆ng kơ moha chot hê chăch chơ đa anim đa. Bhīru chon phoch tao đa. Chambhī chon hơkâo chi hơtô tao đa. Utrāsoy chon lơkot tao chot đa. Palāyi chon lêp krip tơ tao đa. Itoy tŏ sama hŏt tŏ săch kô đa. Pơhoi ye tha poi pơđŏ pai klei pho ôntrái man lê nơ̆ng ta ŏt đa. Nơ poi pơhoi ye tha pơđŏ pai klei pho ôntrái hê man lê nơ̆ng ta ŏt kăm đa. Ahañca kho bhikkhave evaṃ vetemoi. Sace tumhākaṃ bhikkhave araññagetānaṃ vā rukkhamūlagetānaṃ vā suññagāragetānaṃ vā uppajjeyya bhayaṃ vā chambhitattaṃ vā lomahaṃsā vā, mayameva tasmiṃ samaye anussareyyātha. Bhikkhave, ye khamoy tâu, ahañca kho yang ôh chăch hiăng, evaṃ rê săch vŭk vetemoi pơđŏ sơkei kô đa. Araññagetānaṃ vā, đei mê a chăp tơmŏng pơđŏ kơ than krăp mai lơngŭk lơngŭt ŏt kô. Rukkhamūlagetānaṃ vā, đei mê a chăp tơmŏng pơđŏ than sơmô tơnŏm chưk mê tâu than lơngŭk lơngŭt ŏt kô. Suññagāragetānaṃ vā, đei mê a chăp tơmŏng than lơngŭk hŏt săch ŏt kô. Tumhākaṃ kâo kôn tâu nhi khăm lai, bhayaṃ vā, yang wa mê phoch kơ mŏk kô. Chambhitattaṃ vā, yang wa mê chi hơtô hơkâo kô. Lomahaṃsā vā, yang wa mê tê tao nơ rê a tơ sŭk chơ kâo kô. Sace uppajjeyya, pơđŏ yô ră kơ tŏ tŏ klĕnh mă kê. Tasmiṃ samaye pơđŏ kơ lă kô. Mayameva hŏn kôn ôh chăch hiăng anussareyyātha, ôh pô pơnŭk klĕnh klĕnh kơ vê ŏt nhi. Itoy pañca bhagavā arahaṃ sammāsambuddho vijjācaraṇasampanno svākkhāto lokavidū anuttaro purisadammasārathi satthā devamanussānaṃ buddho bhagavāti. So bhagavā, yang chi krô mơnơ̆ng kơ pon tơrao praka kô. Itoy poi iminā puññakaraṇena, hŏt nư hŏt mê thôch tênh tan sơpă pô chia pô tơmiăng visesa. Lơ tao nư mơnit têvatao im trong khăm lanh treo vŭk kăm lê. Arahaṃ, arahamaggāya mŭk ră. So bhagavā, yang chi krô mơnơ̆ng kơ pon tơrao praka kô. Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈၵႅင်တႅမ်ႈၵႄႈထဝ်ႈ သေႃးၸဵဝ်းပွၼ်ႇ ႁႂ်ႈၵႄႈပျွၼ်ႇၵႃႈတႃႉ ၼႆ ဢလိူဝ်ဢလိူဝ် ၸႂ်ၵဝ်ႇ ပုမႄႈတရႄႇၵဝ်ႇ Sammāsambuddho Sammāsambuddha မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈတႆးပွႆးတႃႇၵုင်ႇၵဝ်ႇ ဝိၸႄႇပွႆး ဝိၸႄႇတၸၢမ်ႇ ၸရၼၸေႃးသုၼ်ႇ ရႃႇသႆႇဝုၵဝ်ႇ ဝိၸႄႇၸရၼ သမ်ႇပၼ်ႇၼေႃး ဝိၸႄႇၸရၼ သမ်ႇပၼ်ႇၼေႃး မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈႁၢမ်းၵလၼ်ႇၶဝ်ႈၶျႆး သဝ်ႇပၢႆႈတႄႉရႆႈ ႁႂ်ႈမေႃၵႃႈၵလၼ်ႇ ပၢႆႈလဝႆႈရႄႇဝုၵဝ်ႇ သဝ်ႇၵႄႈတဝ်ႈ သဝ်ႇၵႄႈတႃႉ မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈၵႅင်တႅမ်ႈၵႄႈလၢႆး ပၢႆးမႄႈၵေႃႉၵႄႇ သေႃးတလၢႆး သင်ႇၶႃႇရလၢႆး ဢဝ်ၵႃႇသလၢႆး တႄႉသႆႇဝုၵဝ်ႇ လေႃးၵဝိတု လေႃးၵဝိတု မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈၸွၼ်ႇတေႃႇတဝ်ႈ ၵျွင်းမႄႈပျေႃႇ ႁႂ်ႈမေႃၵေႃႈ ၺႃးပတႃႇပွတ်ႇ ၺွင်ႇရႄႇသမႃႇၸဝ်ႈၵုၺ် မႄႈလဵပ်ႈဝႆႉ တလႆႈပတွၼ်ႇ ၸၼူၼ်းပႃး မၼိတေႇဝတႃႇ ႁႄႈတွၼ်ႈတူတ်ႈၼႄ ၺွင်ႇၵႄႈတွၼ်ႈတူတ်ႈဢႃႇ ႁႄႈယိၼ်းသၼႆႉၼႄ ၺွင်ႇၵႄႈယိၼ်းသၼႆႉဢႃႇ ရႄႇဝုၵဝ်ႇ ဢၼုတ်ႉတရပရိသသမႆႇသရထိ ဢၼုတ်ႉတရပရိသသမႆႇသရထိ မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈၸွၼ်ႇတေႃႇတဝ်ႈ ဢၸႃႇမၼိတေႇဝတႃႇ ရႄႇသႆႇဝုၵဝ်ႇ သတ်ႉထႃႇ တေႇဝမၼုသ်သၼင်ႇ သတ်ႉထႃႇ တေႇဝမၼုသ်သၼင်ႇ မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈၵႅင်တႅမ်ႈၵႄႈထဝ်ႈ သေႃးၸဵဝ်းပွၼ်ႇတူၺ်း ၽႃႇဢူဝ်း ၵႃႈၸွၼ်ႇၶမ်းလၢႆး ၵႃႈၵႅင်တႅမ်ႈၵႄႈထဝ်ႈ သေႃးၸဵဝ်းပွၼ်ႇပျွၼ်ႇ ရႄႇသႆႇဝုၵဝ်ႇ ပုတ်ႉထေႃး ပုတ်ႉထ မႄႈၵႃႇယမုၵ်ႉတြႃး သဝ်ႇ ၽႆးၵဝေႇ ယင်ႇၵျိၵျေႃး မၼုင်ႇၵပွၼ်ႇ တြႃးပြၵႃႇၵဝ်ႇ Ito ပေႃးဢိမိၼ ပုၺ်ႇၺၵႃႇရၼေၼ ႁွတ်ႈၼိူဝ်ႁွတ်ႈ မႄႈတႆးပွႆးတဝ်ႈ ၵပွၼ်ႇတြႃးပြၵႃႇ မႄႈပျေႃႇမႄႈၵေႃႉၵႄႇ ဢိသရေႃးယ ထမ်ႇမယသ သေႃးရေႃး ၵႃႇမ ပယေႃးတ ၵုၼ်ႇမႄႈပျေႃႇပျေႃႇ ရႄႇသႆႇဝုၵဝ်ႇ ၽႆးၵဝေႇ ၽႆးၵဝေႇ မႄႈၵႃႇယမုၵ်ႉတြႃး Ito ရႄႇသႆႇဝု သတ်ႉထႃႇ ယင်ႇၵျိၵျေႃး ဢဝူဝ်ႇၸ ၸွၼ်ႇသၵႄႈတဝ်ႈရႃႇ မႄႈမွင်ႁွႆးဝူဝ်း ၽူၺ်ၶဝေႇ ဢၼုသရတွင်ႇ ယွင်ႈၽဝိသတွႆႇ ၽယွင်ႈဝေႇ ၶျွမ်းၽိတေႃႇတွင်ႇဝေႇ လိူဝ်မႄႈႁွင်ႇသဝေႇ သဝ်ႇပႁွႆးယိတ်ႉသတွႆႇ ႁွႆးသေႃးၸွင်ႇ ၵလၼ်ႇဢူဝ်းၸႂ်ၵဝ်ႇ တဝ်ႈတမ်ႇၸမူတ်းသွၼ်ႇ ၽူၺ်ၶဝေႇ ယႂ်ႇၶမွႆႈတဝ်ႈ မႄႈမႄႈႁွၼ်ႉၵုၼ်ႇဢူဝ်းၸႂ် ဢၼုသရတွင်ႇ တႄႉမႄႈပွင်ႇမၼုတ်ႉတဝ်ႈ ၵလႆႈၵလႆႈၵဝေႇဢွတ်ႇ ဝူဝ်းတုမ်ႇမႃႇၵွင်ႇ ၵဝ်ႈၵူၼ်းတဝ်ႈ ၺိၵ်ႈၶမ်းလၢႆ ယွင်ႈၽယွင်ႈဝေႇ Ye re yang wa me phoi ka mok ka. Yang cham phi to tong we. Ye re yang wa me chi ha to ha kau ka. Yo lo me hong sa we. Ye re yang wa me ha tau na re ta suk ye kau ka. Pha we sa toi krak dau ra. Sao, yang wa me phoi ka mok ha kau chi ha to, ha tau na re ta suk ye kau ka. Pa hoi yi sa toi krak ke pai klei man ra. No ce maṃ anussareyyātha, atha dhammaṃ anussareyyātha. Maṃ hon kun wo chai. No ce anussareyyātha, pa no yo ra, pau pa nu he lip ot ma ke. Atha, ne kroi pau pa nu he lip ot ne. Dhammaṃ hon kun tho wo chai. Anussareyyātha, o pau pa nu klañ klañ ka we ot ni. Svākkhāto bhagavatā dhammo, sandiṭṭhiko akāliko, ehipassiko opanayiko, paccattaṃ veditabbo viññūhīti. Bhagavatā mưn jai kro. Dhammo hon tho lokuttaro mak phau nibbān, mu han kong kau pro yo toi. Sandiṭṭhiko, chon kop ko thoi ko che, ne a le le je kau ra. Bhagavatā mưn jai kro. Dhammo hon tho lokuttaro mak phau nibbān, mu han kong kau pro yo toi. Akāliko, chon lip chon ko, ta sai lokuttaro mak phau nibbān, he plau a khun ya. Bhagavatā mưn jai kro. Dhammo hon tho lokuttaro mak phau nibbān, mu han kong kau pro yo toi. Ehipassiko, chon phoi kok pe, ko che nya ta sai nibbān ha ta mot ra. Bhagavatā mưn jai kro. Dhammo hon tho lokuttaro mak phau nibbān, mu han kong kau pro yo. Opanayiko, chon lip chon ko pho, ko tet le nu ko ha tai vot saṃsāra. Bhagavatā mưn jai kro. Dhammo hon tho lokuttaro mak phau nibbān, mu han kong kau pro yo. Dhammo hon tho lokuttaro ha chit praka. Viññūhī mưn pau ke tra paññā kham lai. Paccattaṃ pro santhan je kau. Veditabbo, chon kop ko ka kloi ke tan je sai ja. Dhammaṃ hoi vo bhikkhave anussarataṃ, yaṃ bhavissati bhayaṃ ve, chambhitattaṃ ve, lomahaṃsā ve, sao pa hoi yissati. Hoi sot chong ka lan o chai kwao tau dam cha mot son. Bhikkhave ye kham hoi tau. Dhammaṃ hon kun tho wo chai. Anussarataṃ na me pau manu tau klañ klañ ka we ot. Vo tung ma kong kau kon tau nyi kham lai. Yaṃ bhayaṃ ve, ye re yaṃ wa me phoi ka mok ka. Yaṃ chambhitattaṃ ve, ye re yaṃ wa me chi ha to ha kau ka. Yo lomahaṃsā ve, ye re yaṃ wa me ha tau na re ta suk je kau ka. Bhavissati krak tau ra. Sao hon wa me phoi ka mok ha kau chi ha to, ha tau na re ta suk je kau ka. Pa hoi yissati krak ke pai klei man ra. No ce dhammaṃ anussareyyātha, atha saṅghaṃ anussareyyātha. Dhammaṃ hon kun tho wo chai. No ce anussareyyātha, pa no yo ra pau pa nu he lip ot ma ke. Atha ၼႂ်းၵွႆးပေႃႈပၼုၵုၼ်ႇထေႃး ဢူဝ်းၸႂ်ႁႂ်ႈလိပ်းဢွတ်ႇၼိူဝ် သင်ႇၶေႃး ႁွၼ်ႉၵုၼ်ႇသၢင်ႇ ဢၼုသရေႇယထႃႇ ဢူဝ်းပေႃႈပၼုဢွတ်ႇၺေႇ။ သိုပ်ႇပတွႆႇပၼု ၽၵဝတေႃး သဝၵသင်ႇၶေႃး။ ဢုတ်ႉၸုပတွႆႇပၼု ၽၵဝတေႃး သဝၵသင်ႇၶေႃး။ ၺႃႇယပတွႆႇပၼု ၽၵဝတေႃး သဝၵသင်ႇၶေႃး။ သမွတ်ႉၸုပတွႆႇပၼု ၽၵဝတေႃး သဝၵသင်ႇၶေႃး။ Yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ သိုပ်ႇပတွႆႇပၼု ၸွၼ်မၼုင်ႇၵေႃး တၵိတ်ႉပုမတရေႇရ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ ဢုတ်ႉၸုပတွႆႇပၼု ၸွၼ်မၼုင်ႇၵေႃး တၵိတ်ႉမႄႈလၵု တွပ်ႇဢၵေႃး မၵ်ႉၽူဝ်ႇၼိပ်ႉပၢၼ်ႇရ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ ၺႃႇယပတွႆႇပၼု ၸွၼ်မၼုင်ႇၵေႃး တၵိတ်ႉလငူတ်ႉ ဝႃႈမႄႈတဵမ် ၺၢတ်ႈၵိတ်ႉထူဝ်ႇၼိပ်ႉပၢၼ်ႇရ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ သမွတ်ႉၸုပတွႆႇပၼု ၸွၼ်မၼုင်ႇၵေႃး တၵိတ်ႉထွႆႈၵွႆႈၵေႃး သပရိသေႇရၵေႇရ ယုၵဝသေႇၼ ပူဢၸုမ်ႇလငူဝ်ႇ ပႃႇမူဝ်ႇၶျဝ်ႈ ပႃႇမူဝ်ႇတူဝ်ႇ Yadidaṃ cattāri purisayugāni ယရယင်ႇၵျေႃႉမၼုင်ႇၵေႃး လငူဝ်ႇမႄႈပျေႃႇၶမ်းလၢႆးပွၼ်း ပုဂ္ဂလဝသေႇၼ ပူဢၸုမ်ႇပဝ်ႇၵေႇ Yadidaṃ aṭṭha purisapuggalā ယရယင်ႇပဝ်ႇၵေႇ ၵျေႃႉမႄႈပျေႃႇၶမ်းလၢႆးတၸဝ်ႈ ဢထိသၼ်ႇတွႆႇ ပၼွၼ်ႇၼိုင်ႈတႃႇဢွတ်ႇရ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ āhuneyyo ၸွၼ်ထွႆႈတႅင်ႇတၼ်း ပေႃႈၸေႃးၺေႇရႅင်ႇ တလႆႈၼင်ႈၼူၵ်ႉၵထၢၼ်ႇ ၸမ်ႁူဝ်ရ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ pāhuneyyo ၸွၼ်ထွႆႈတႅင်ႇတၼ်း ပေႃႈၸေႃးၺေႇၸဝ်ႈ ပတွၼ်ႇလေႃႇသွၵ်ႈ ၸွမ်းမွႆးၶမ်းလၢႆးတႃႇ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ dakkhiṇeyyo ၸွၼ်တေႃးႁမႆႈတၼ်း မႄႈပျေႃႇလၢႆးတႃႇ ၽၵဝတေႃး တရတေႃး ၵေႃးၸိၵ်ႈရေႃး သဝၵသင်ႇၶေႃး ယင်းသင်ႇသဝၵ añjalikaraṇīyo ၸွၼ်ထွႆႈၵေႃး ပၢင်ၶျေႃႇ သမႅပ်ႇတေႃးရ လောကဿ တရတေႃး ၵေႃး ႁၵုမၼိ anuttaraṃ လႄႈမႄႈပျေႃႇ ႁႄႉမူဝ်းၵေႃး ၺေႇပတပွတ်ႇ puññakkhettaṃ ၸွၼ်တေႃးတၼႆႉ သွၵ်ႈဢေႇၵျူၼ်ႇပတွႆႇ ၸရၢင်ႇထေႃႇ ၵွႆးၵႃႈ ၵဝ်ႈသေႃးရ ဢိတွႆႇတႄႉ သႆႈဝုတ်ႉ သင်ႇၶေႃး ႁွၼ်ႉၵုၼ်ႇသင်ႇ သဝၵ ၵႂႃႇတလပွၼ်ႇ ၸိၵ်ႈရေႃး anussareyyātha ၵေႃႈၽႄႈပဝ်ႇပၼုတဝ်ႈ ၵျၢင်ႉၵျၢင်ႉၵဝ်ႈဝႆႉဢွတ်ႇၼႆႉ။ သင်ၶႁွႆဝူဝ်း ၽုၺ်ႇၶဝေႇ ဢၼုသရတင်ႇ ယင်ႇၽဝိသတေႃး ၽယွင်ႇဝေႇ ၶျွမ်းၽိတေႃးတွင်ႇဝေႇ လိူဝ်မႁင်ႇသႃႇဝေႇ သၢဝ်းပႁိုၵ်ႉယိသတေႃး ႁွႆးသေႃးၸွင်ႇ ၵရၢၼ်ႇဢူဝ်းၸႂ်ၵဝ်ႇ တဝ်ႈၼမ်ႉၸမူတ်းသွၼ် ၽုၺ်ႇၶဝေႇ ယႃႇၶမွႆႈတဝ်ႈ သင်ၶင်ႇႁွၼ်ႇသင်ႇသဝၵ ဢၼုသရတင်ႇ တႄႉမႄႈပေႃးပၼုတဝ်ႈ ၵျၢင်ႉၵျၢင်ႉၵေႃႈဝေႇဢေႃႈ ဝူဝ်းတုၵ်ႉမၵွင်ႈ ၵဝ်ႈၵူၼ်းတဝ်ႈ ၺိၶမ်းလၢႆ ယင်ႇၽယွင်ႇဝေႇ ယရႄႇယင်ႇဝႃႈမႄႈၽွၵ်ႈၵမွၵ်ႈၵေႃႈ ယင်ႇၶျွမ်းၽိတေႃးတွင်ႇဝေႇ ယရႄႇယင်ႇဝႃႈမႄႈၶျီႇႁတေႃးႁၵဝ်ႈၵေႃႈ ယိူဝ်ႈလိူဝ်မႁင်ႇသႃႇဝေႇ ယရႄႇယင်ႇဝႃႈမႄႈႁတဝ်ႈ ၼရႄႇတသုၵ်ႉၸႂ်ၵဝ်ႈၵေႃႈ ၽဝိသတေႃး ၵရၵ်ႉတေႃးရ သၢဝ်း ႁွၼ်ႇဝႃႈမႄႈၽွၵ်ႈၵမွၵ်ႈႁၵဝ်ႈ ၶျီႇႁတေႃး ႁတဝ်ႈ ၼရႄႇတသုၵ်ႉၸႂ်ၵဝ်ႈၵေႃႈ ပႁေႃးယိသတေႃး ၵရၵ်ႉၵေႇပၢႆႈၵလႄႇမၼ်းရ တွင်ႇၵိသႁေတု တထႃႇၵတႁွႆႈ ၽုၺ်ႇၶဝေႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိတရေႇၵေႃး ဝိတတေႃးသဝ်း ဝိတမေႃးႁဝ်း ဢၽိရု ဢၶျွမ်းၽိ ဢၼုတ်ႉတရသေႃး ဢပလႃႇယိတေႃး တွင်ႇယင်ႇတတႆႈပရၢႆႉၽေႃး မႂ်ႇပတွမ်ႇၵေႃႈ ယေႃးဢွၼ်တရၢႆႉၶမ်းလၢႆ လၢႆလွႆမၼ်းၵေႃႈ ၵိသႁေတဝ်ႈ မူႇရႄႇႁွၼ်ႇသႆႈလွင်ႈ မူႇၵေႃႇရဝ်ႈ ၽုၺ်ႇၶဝေႇ ယႃႇၶမွႆႈတဝ်ႈ ႁွႆးယေႃးသမႃႇ ယရႄႇႁွတ်ႈမူႇ တထႃႇၵတဝ်ႈ တႄႉမၼုယမုၵ်ႉ တထႃႇၵတ ဢရႁင်ႇ ၸွၼ်ႈႁႂ်ႈမူႇၵေႃႈ ၵိလေႇသရႃႇ သမ်ႇမႃႇသမ်ႇပုတ်ႉထေႃး ၸွၼ်ႈၵရႅင်ႇတႅမ်ႈၵေႇ ထေႃးသေႃးၸိပွၼ်ႇရႃႇ ဝိတရေႇၵေႃး ၸွၼ်ႈၸႂ်ၸရႃႇဢၼုၵေႃႈ မလၢႆၵလၢႆလင်ယင် မႂ်ႇပတွမ်ႇၵေႃႈ ရေႇၵႆႇရႃႇ ဝိတတေႃးသဝ်း ၸွၼ်ႈၸႂ်ၸရႃႇဢၼုၵေႃႈ တေႃးသရႃႇ ဝိတမေႃးႁဝ်း ၸွၼ်ႈၸႂ်ၸရႃႇဢၼုၵေႃႈ မေႃးႁရႃႇ ဢၽိရု ၸွၼ်ႈႁႂ်ႈၽွၵ်ႈၵမွၵ်ႈတဝ်ႈရႃႇ ဢၶျွမ်းၽိ ၸွၼ်ႈႁႂ်ႈၵဝ်ႈႁႂ်ႈၶျီႇႁတေႃးတဝ်ႈရႃႇ ဢၼုတ်ႉတရသေႃး ၸွၼ်ႈႁႂ်ႈႁတဝ်ႈ ၼရႄႇတသုၵ်ႉၸႂ်ၵဝ်ႈရႃႇ ဢပလႃႇယိ ၸွၼ်ႈႁႂ်ႈၵရိပ်ႈတႄႇတဝ်ႈရႃႇ တေႃးသမႃႇ ႁွတ်ႈတေႃးသႆႈၵေႃႈရႃႇ ဢွၼ်တရၢႆႉယဝ်ႉ ယင်ႇႁတႆႈပရၢႆႉၽေႃး ဢွၼ်တရၢႆႉၶမ်းလၢႆ ဝိၼေႃးသွၼ်တဝ်ႈ ၸွၼ်ႈလၢႆလွႆတဝ်ႈဢွတ်ႇရႃႇ Idamavoca bhikkhave, idaṃ vatvā nisukkataṃ, athāparaṃ etadavoca sotthā. Bhikkhave, ယင်း ကြိတ်ႉၵရော idaṃ vacanaṃ ဟွၼ်ႉၵလၼ်ႇမၼုင်ႇတွမ်ႇလႄႈ သၸေႇ တုမ်ႇမၵွင်ႇ bhikkhave ဝူ avoca ၸွၼ်ႈၵေႃႈလေႃးရႃႇ သဝ်ႉၵတဝ်ႈ ယင်း ကြိတ်ႉၵရော မႁၢမ်ႈၵလၼ်ႇၶေႃႈထႆႇ သပႆႇတရႆႇႁႂ်ႈမေႃၵေႃႈ ၵလၼ်ႇပႃႇလဝႆႉ idaṃ vacanaṃ ဟွၼ်ႉၵလၼ်ႇမၼုင်ႇတွမ်ႇလႄႈ သၸေႇ တုမ်ႇမၵွင်ႇ bhikkhave ဝူ vatvā ၵေႃႈလေႃးတူၺ်း athāparaṃ ဟွၼ်ႉၵလၼ်ႇ ထေႃးမေႃသဢၢႆ etaṃ vacanaṃ ဟွၼ်ႉၵလၼ်ႇမၼုင်ႇတွမ်ႇလႄႈ araññe rukkhamūle ဝႄႈဝူ sotthā ယင်း ကြိတ်ႉၵရော avoca ၸွၼ်ႈၵေႃႈလေႃးရႃႇ Araññe rukkhamūle ဝႄႈ suññāgāre ဝႄႈ bhikkhavo anussaretha sambuddhaṃ bhayaṃ tumhākaṃ no seyye. Bhikkhavo ယႂ်ႇၶမွႆႈတဝ်ႉ araññe ဝႄႈ ပတေႃးဝႃႈမႄႈမွင်ပႃႇတတႃႇ ပတေႃးထၢၼ်ႇၵရွပ်ႈၵွင်ႈ ရခိုင်မူလေးဝေ ဒေါ်ဝါမဲမောင်ပါတတဝ် စမောတနောင်ချုပ်ကောင် စညကရေဝေ ပဒေါ်ဝါမဲမောင်ပါတတဝ် ထန်လငုတ်ကောင် စံဘုထောင် ဟွန်ကုန်းကျိတ်ကရော တုံမွေ ယံမနိုင်တောင်ညိခမ်းလိုင်း အနုစရိယထ ကောက်ဖက် ပေါပနုတ်လိုင်းလိုင်းကဝဲ အတ်ညိ ဧဝံ သတွိုင်နေကြွိုင် ပေါပနုတ် ကုန်းကျိတ်ကရော လိုင်းလိုင်းကဝဲနေ တုံမကောင်းကောက်ကွန်တောင်ညိခမ်းလိုင်း ဖယုံ ယံဖော်ပဟောကြောင့် နုစောယေ ကောက်ဖက် ဟေတောရ နုကျိဘုထောင် စရိယထ လောကကျိထောင် နရေစဖော အထထမောင် စရိယထ နယနိကောင်း သောက်တေသွိုက်တောင် လောကကျိထောင် တွိုင်လကောတဲမဲပရော လတောင်းနုကသော့လိုက် ပွိုင်ကျမောဖု နရေစဖော တွိုင်လကောတဲမဲတော ကျွန်ုပ် စကပ်စက မနိခမ်းလိုင်း ဘုထောင် ဟွန်ကျိတ်ကရော နုကျိစရိယထ ယောရကောက်ဖက် ဟေကေပေါပနုတ် အတ်မကဲ အထနေကြွိုင် ဟေကေပေါပနုတ် အတ်နေ နယနိကောင်း တဲမဲတော ဟောက်တက်ပလနုကော ဟတိုက်ဝတ်ဆောင်စာ သောက်တေသွိုက်တောင် တဲတမုန်ကျိတ်ကရော မဲကောက်ကောကောလောဘမဲတဲရိုက် ထမောင် ဟွန်ကုန်းထော တုံမွေ ယံကွန်တောင်ညိခမ်းလိုင်း စရိယထ ကောက်ဖက် ပေါပနုတ် အတ်ညိ နုကျိထမောင် စရိယထ နယနိကောင်း သောက်တေသွိုက်တောင် အထဆောင်ခေါင် စရိယထ ပုညခေတောင် အနုတ္တရော နယနိကောင်း တဲမဲတော ဟောက်တက်ပလနုက ဟတိုက်ဝတ်ဆောင်စာ သောက်တေသွိုက်တောင် တဲတမုန်ကျိတ်ကရော မဲကောက်ကောကောလောဘမဲတဲရိုက် ထမောင် ဟွန်ကုန်းထော ကျိတ်ကရော နုကျိစရိယထ ယောရကောက်ဖက် ဟေကေပေါပနုတ် အတ်မကဲ အထ နေကြွိုင် ဟေကေပေါပနုတ် အတ်နေ အနုတ္တရော တဲမဲပရော ဟေမောကောင်းညိ ပတောပတောဘော ပုညခေတောင် တဲမဲတုပ်စမောကော တွိုင်ပငဲမဲခေါက်ချိုင် ဆောင်ခေါင် ဟွန်ကုန်းစာ စရိယထ ကောက်ဖက် ပေါပနုတ် အတ်ညိ အထ နေကြွိုင် ပေါပနုတ် ဟေမန် အတ်နေ အနုတ္တရော တဲမဲပရော ပုညခေတောင် တဲမဲတော တနိုင် သွက်ကေတွန် ပတွိုင် ကျရံထော ကွိုင်ကာ ကောက်သော ဆောင်ခေါင် ဟွန်ကုန်းစာ စရိယထ ကောက်ဖက် ပေါပနုတ် အတ်ညိ ဧဝံ ဘုထောင် စရွန်တနောင် ထမောင် ဆောင်ခွန်ကျ ဖွိခဝေ ဖယံဝေ ချမ်းဖိတောတောင်ဝေ လောမဟံသာ နေဟိစတော ထကြကပရိတောင် နိထိတောင် ဖွိခဝေ ယေခမွိုင်တော ဧဝံ အတိုင်းနုဝကြိုက် မဟံကော ကလင်တွိုင်ဝေ ဘုထောင်ကျ ဟွန်ကုန်းကျိတ်ကရောကောင် ထမောင်ကျ ဟွန်ကုန်းထော ကျိတ်ကရောကံ ဆောင်ခွန်ကျ ဟွန်ကုန်းစံကွာ ကျိတ်ကရောကံ စရွန်တနောင် တဲမဲပေါပနုတ်တော ကလင်ကလင်ကောက်ဝဲ အတ် ဝေတုမကောင်း ကောက်မနိုင်တော ညိခမ်းလိုင်း ဖယံဝေ ယံဖော်ပဟောကောင် ချမ်းဖိတောတောင်ဝေ ယံမဲချီဟတော ဟကောက်ကောင် လောမဟံသာဝေ ယံမဲဟတော နရေတသုတ်ကျကောက်ကံ နေဟိစတော ကြက်ဟေတော ဒမ်ဒမ်ဒ ဣတွိုင်တဆိုင်ဝေ ထကြကပရိတောင် ဟွန်အရထ ထကြကပရော နိထိတောင် ចွန်အါ จับတသွိုင် ချဝုရော